ନମସ୍କାର ଆମ ରାଜ୍ୟର କେତେକ ଅଞ୍ଚଳରେ ଅଦ୍ୟାବଧି କୋଭିଡ଼ ସଂକ୍ରମଣ ମଧ୍ୟ ସକ୍ରିୟ ଅଛି ମାତ୍ର ଇତିମଧ୍ୟରେ କରୋନା ସଂକ୍ରମଣର ହାର ହ୍ରାସ ପାଇବାର ପରିଲକ୍ଷିତ କରାଯାଉଛି ସରକାରଙ୍କ ନିର୍ଦ୍ଦେଶାବଳୀର ସଠିକ୍ ଆଳୁ ଅନୁପାଳନ ଏବଂ ଜନସାଧାରଣଙ୍କ ସହଯୋଗ ଦ୍ୱାରା କୋଭିଡ଼ ମୁକାବିଲାରେ ଆମେ ଅନେକାଂଶରେ ସଫଳ ହୋଇଛେ ଏଥିପାଇଁ ରାଜ୍ୟ ସରକାରଙ୍କ ତରଫରୁ ଓଡ଼ିଶାର ଜନସାଧାରଣକୁ ଆମେ ଧନ୍ୟବାଦ ଦେଉଛୁ ତଥାପି ଆମକୁ କରୋନାର ସମ୍ଭାବ୍ୟ ତୃତୀୟ ଲହରକୁ ଦୃଷ୍ଟିରେ ରଖି ସଚେତନ ରହିବାକୁ ପଡ଼ିବ ଏବଂ ସବୁ ସ୍ତରରେ ସବୁବେଳେ ଆମେ କୋଭିଡ଼୍ ସୁରକ୍ଷା ନିୟମ ମାନି ଚଳିବାକୁ ପଡ଼ିବ ଯଦି ଆମେ ସମସ୍ତେ ସରକାରଙ୍କର ସହଯୋଗ କରିବା ଏବଂ କୋଭିଡ଼ ନିୟମ ଗୁଡ଼ିକୁ ମାନି आमार समस्त कार्यकलापर तगा दन मे आम कोविड संक्रमण हार कु आम्ही आहरी रोकवार सफळ होईपर इतिमधे राज्य सरकार सप्टेंबर मासप्रा निर्देशावळी जारी करद संपर्के मू आवगत करी तिरी कलाब राज्य सरकार कोविड को କେମିତି କମେଇବା ସେ ସମ୍ପର୍କରେ ଜନସାଧାରଣଙ୍କ ସାହାଯ୍ୟ ଲୋଡ଼ିଛନ୍ତି ଏବଂ ତା ସହିତ ଜୀବନ ଜୀବିକାକୁ ମଧ୍ୟ ପ୍ରାଧାନ୍ୟ ଦେବା ପାଇଁ ଚେଷ୍ଟା କରିଛନ୍ତି ଏହି ଯେଉଁ ନିର୍ଦ୍ଦେଶାବଳୀ ସେପ୍ଟେମ୍ବର ଏକ ତାରିଖ ସକାଳ ଛଅ ଘଣ୍ଟିକା ଠାରୁ ଅକ୍ଟୋବର ଏକ ତାରିଖ ସକାଳ ଛଅ ଘଣ୍ଟିକା ପର୍ଯ୍ୟନ୍ତ ବଳବତ୍ତର ରହିବ ଏହି ସମୟ ମଧ୍ୟରେ ସାରା ରାଜ୍ୟରେ ଅନଲକ୍ର ଯେଉଁ ପ୍ରକ୍ରିୟା ଆରମ୍ଭ ହୋଇଛି ସେ ପ୍ରକ୍ରିୟା ଜାରି ରହିବ ଏଣିକି ସେପ୍ଟେମ୍ବର ମାସରେ ରାଜ୍ୟର କୌଣସି ଜାଗାରେ ସପ୍ତାହାନ୍ତ ସଟ୍ଡାଉନ୍ ରହିବ ନାହିଁ ଯେଉଁଟାକି ଆଗର ଭୁବନେଶ୍ୱର କଟକ ଏବଂ ପୁରୀ ସହରରେ ଲାଗୁ କରାଯାଇଥିଲା ଏବେ ସାରା ରାଜ୍ୟରେ କୌଣସି ସହର ହେଉ ବା ଗ୍ରାମାଞ୍ଚଳରେ ହେଉ କେଉଁଠି ୱିକେଣ୍ଡ ସଟ୍ଡାଉନ୍ ରହିବ ନାହିଁ ବା ସପ୍ତାହନ୍ତ ସଟ୍ଡାଉନ୍ ରହିବ ନାହିଁ କେବଳ ସାରା ରାଜ୍ୟରେ ଯେତେ ପୌରାଞ୍ଚଳ ଅଛି ସେ ପୌରାଞ୍ଚଳମାନଙ୍କରେ ପ୍ରତ୍ୟେକ ଦିନ ରାତ୍ରିକାଳୀନ କର୍ଫ୍ୟୁ ରାତ୍ରି ଦଶ ଘଟିକା ଠାରୁ ସକାଳ ପାଞ୍ଚ ଘଟିକା ପର୍ଯ୍ୟନ୍ତ ବଳବତ୍ତର ରହିବ ତେଣୁ ରାତି ଦଶଟାରୁ ସକାଳ ପାଞ୍ଚଟା ପର୍ଯ୍ୟନ୍ତ ରାଜ୍ୟର ପୌରାଞ୍ଚଳ ବା ସହରାଞ୍ଚଳରେ ନାଇଟ୍ କର୍ଫ୍ୟୁ ରହିବ ଯେମିତି କୁହା ହେଲା ନାଇଟ୍ କର୍ଫ୍ୟୁ ଯେହେତୁ ଦଶଟାରୁ ପାଞ୍ଚଟା ପର୍ଯ୍ୟନ୍ତ ରାତି ଦଶରୁ ସକାଳ ପାଞ୍ଚ ପର୍ଯ୍ୟନ୍ତ ରହିବ ତେଣୁ ରାଜ୍ୟର ସମସ୍ତ ଜାଗାରେ ସକାଳ ପାଞ୍ଚରୁ ରାତି ଦଶ ଭିତରେ ଦୋକାନ ବଜାର ମଲ୍ ଅଫିସ୍ ସବୁ ଚାଲିପାରିବ ବା ଦୋକାନ ବଜାର ସବୁ ଖୋଲା ରହିବ ସକାଳ ପାଞ୍ଚଟାରୁ ରାତି ଦଶଟା ପର୍ଯ୍ୟନ୍ତ ଦୋକାନ ବଜାର ଖୋଲା ରହିପାରିବ ଏହି ଯେଉଁ ସେପ୍ଟେମ୍ବର ମାସରେ ଆପଣମାନେ ଆପଣ ଜାଣନ୍ତି ଆମେ ଏପର୍ଯ୍ୟନ୍ତ ଗତ ମେ ମାସରୁ ଯେଉଁ ଲକଡାଉନ୍ ଆରମ୍ଭ କରିଥିଲେ ସେ ଲକ୍ଡାଉନ୍ ବେଳେ ସମସ୍ତ ଧାର୍ମିକ ରାଜନୈତିକ ସାଂସ୍କୃତିକ ସାମାଜିକ ସବୁ ସମାବେଶ ଉପରେ କଟକଣା ଲଗାଯାଇଥିଲା ଏବେ ମଧ୍ୟ ସେପ୍ଟେମ୍ବର ମାସରେ ମଧ୍ୟ ଏହି ସମସ୍ତ ଧାର୍ମିକ ରାଜନୈତିକ ସାଂସ୍କୃତିକ ଓ ସାମାଜିକ ସମାବେଶ ଉପରେ କଟକଣା ଜାରି ରହିବ ଏହି ସମୟରେ ମାନେ ସେପ୍ଟେମ୍ବର ମାସରେ ପ୍ରଦର୍ଶନୀ ବାଣିଜ୍ୟ ମେଳା ମେଳା ମହୋତ୍ସବ ଇତ୍ୟାଦି ମଧ୍ୟ ବାରଣ କରାଯାଇଛି ତେବେ ଏହି ଯେଉଁ ସେପ୍ଟେମ୍ବର ମାସରେ ସମସ୍ତ ପ୍ରେକ୍ଷାଳୟ ଓ ସମ୍ମିଳନୀ କକ୍ଷ ଯେଉଁ ଅଡ଼ିଟୋରିୟମ୍ ସବୁ ଅଛି କନଫରେନ୍ସ ହଲ୍ ଅଛି ସେଠି ଅଫିସିଆଲ୍ ମିଟିଂ ମଧ୍ୟ कोविड गाइडलाइन अनुजाई चले परबो कोविड गाइडलाइन माने जति सीट थिबो सेति सीट रहै परबो किंतु जो मास्क यूज करबे कंपलसरी मास्क यूज हैंड हाइजीन है फिजिकल डिस्टेंस आपको मानिंग ऑफिशियल मीटिंग सब करा जाय परबो बाहागर वतगर उपरे आमे अतीतरे रेस्ट्रिक्शन रखितले से रेस्ट्रिक्शन को अनेक अंश रे कोहळ करा देउ छी अमर एवं आ, যে মৃত্যুকালীন আমার যে অনুনেল রাইটস বা শ্রাধ সম্বন্ধীয় আমি রকিলে কোড়িয়ে জন এবার তাকে হালকা করেছেন এবং বর্তমানে দুইশ পচাশ জন অতিথি এবং হোস্ট উভয় সমস্ত মিশাই দুইশ পচাশ জন লোকই বহ ব্রতোপনয়ন এবং অন্ত্যেষ্ঠিক্রিয়া সম্বন্ধীয় সমাবেশ বা কার্যক্রম করা যাই পারিব। কিন্তু এই সবুঠি গোটেই জিনিছ সমসে মনে ৰখিব যে কোভিড নিিয়ম অনুসাৰে নিয়ম মানি কাৰ্য কৰিব পাৰিব যদি কেই কোভিড নিিয়ম ন মানে দুইশ পচাশ লোকৰ সমাগম কইকি অন্তেষ্টিক্ৰিয়া বা বিবাহ ব্ৰতোপনয়ন কলে তাহ এক ধৰ্তব্য অপৰাধ বুলি ধৰা অনুসাৰে কাৰ্যানুষ্ঠান গ্ৰহণ কৰা তু বিবাহ ব্ৰতোপনয়ন আন্তেষ্ঠি সম্বন্ধীয়

এই যে রিল্যাক্সেশন করা যাইছি মাত্র সেতে 50 ৰ অধিক লোক বিবাহ শোভাযাত্ৰাৰ सामील হেই পৰিবে নাই আৰু 50 যেতেলে কওচা সেতে ব্যান্ড বাজাব বारात সব লাইট বলা সমস্ত মিছে সাউন্ড বলা সমস্ত মিছে 50 ৰইব এবং যেতেল 250 আমি কওচা সে 250 ভিতৰ এই 50 ভি জিবে এমানক ছাঢ়ি কি 250 নে সবমট গায়মট 250 ৰইব আৰু বিবাহ গতপনান यही सब कार्यप्रे जो जहाँ परमिशन जाए दीजिए अथॉरिटी जे प्राधिकृत अधिकारी अच्छा से प्राधिकृत अधिकारी अधिकारियों रिटर्न आप्रुभाल नहीं शोभा प्राधिकृत अधिकारियों जो भी निमुसारे अनुमति समागम करार आवश्यकता पड़े से अनुसार से कंसर्ण प्राधिकृत अधिकारी अधिकारियों आगु आप्रुाल ने राज्यर समस्त सूचना केन्द्र पाठागार लाइब्रेरि और म्यूजिम जहाँ अच्छी सी नियम निमु खोला र यही सब स्थान मानद तत्वधान तो, अधिकारी मैंने समस्त कोविड नियम अनुपालन को देखिए आमर फिल्म हल्रे मॉल रे आगु आम रेजिट्रेसन करूँ एवे सीट संख्या जहाँ थोसारे लोक मैंने जापर एवं আগুড়েছিল কোভিড সার্টিফিকেট আমি মানুষ কোভিড টিকা করণের সার্টিফিকেট ন টেস্ট সার্টিফিকেট মাগত সে তা আমি রিলাকসেসন করেছু সরকার করেছেন কিন্তু ফিল্ম হল হোক অডিটোম হো বা মল হো বা দোকান হো যে লোক মানে যাবে সম্পৃক্ত যে সে অনুষ্ঠান মালিক বা ম্যানেজর থিবে দায়িত্বের থাকে অধিকারী তা দায়িত্ব র संस्था को जो चंती, जो दर्शक जानस किणे लोक जानतु समस्त कोविड नियम अनुपालन करू कर दायित्व हवची संपूर्ण अधिकारी वा संपृत मालिक रात्रिसमफ्यू समेर जमती आम्हाला रेट्रिकशन थाय सेट्रिकशन रहारण ना चळप्रचल नाही तेज अत्यावश्यक चल प्रचल जो दरकार पड़े से अनुसार अत्यावश्यक सेवा सब जारी बा रुकी किए जब जावाकू चाहूँ स्टेशन एयरपोर्ट तेल निज टिकेट देखे सी या करें ओला उबेर चल पार जमी आमर अनल फुड मानने जोमाटो स्विगी भाया संस्था जो मैंने खाद्य परेशन करते आलाउड टेकअम इे रहीपर ତେଣୁ ହୋମ୍ ଡେଲିଭରି ଇଜ୍ ଆଲାଉଡ଼୍ ସେହି ସମୟରେ ଚାଲିପାରିବ କେବଳ ସାଧାରଣ ଚଳପ୍ରଚଳ ଯେଉଁ ହେ ତାକୁ ଆମେ ରେଷ୍ଟ୍ରିକ୍ଟ କରୁଛେ ଆଉ ଏଣ୍ଟାୟାର୍ ଯେଉଁ ସେପ୍ଟେମ୍ବର ମାସରେ ଯେଉଁ ପୂଜା ପାର୍ବଣ ସବୁ ଯାହା ଆସିବ ଯେମିତି ଆମେ କହିଛୁ ପୂଜା ପାର୍ବଣ ପାଇଁ ରାଜ୍ୟ ସରକାର ନଅ ଅଗଷ୍ଟରେ ଗୋଟିଏ ସ୍ୱତନ୍ତ୍ର ନିର୍ଦ୍ଦେଶାବଳୀ ଜାରି କରିଛନ୍ତି ସେହି ସ୍ୱତନ୍ତ୍ର ନିର୍ଦ୍ଦେଶାବଳୀ ଅନୁଯାୟୀ ପୂଜା ପାର୍ବଣ କାର୍ଯ୍ୟ ସମ୍ପନ୍ନ କରାଯିବ एक नुहे यही अर्डर में स्पेसीफिकाली लिखा ही ना कण कौन कर तेरे यही अर्डर में लिखाहीगस्टमास नौ तारिख में जारी होगा आदेश अनुजाई सेप्टेम्बर मस रूजा पार्वण और धार्मिक कार्यक्रम जहाँ अच्छे से कालीन कर्फ्यू समय जिला कलेक्टर मुनिशिपल कमिशनर बा कटक भुवनेश्वर पुलिस कमिशनर कोविड संक्रमण पिस्थित को आखिरी रखी এই যে নিয়ম আমি করছে সে চাইলে আডসনাল রেষ্ট্রিকশন ইম্পোজ করে পে সেইভাবে সেপ্টেম্বর মাছ ভিতরে যদি কোশি স্থানের জেলা প্রশাসন মিনিপাল প্রশাসন বা পুলিশ প্রশাসন যে এটি আডিসনাল রেস্ট্রিকশন লগাইবার আবশ্যকতা অ তাহলে জেলাপাল সম্পৃক্ত জেলা মাজিষ্ট্রেট মিপা কমিশনর এবং কটক ভুবনেশ্বর পুলিশ কমিশনর মাসর যেকোন সময়ের আবশ্যক রক্ষি জনস্বাস্থ্য কু আখি রক্ষি কোভিড সংক্রমণ উপরে তীক্ষ্ণ নজর রাখি আবশ্যকতা অনুযায়ী যদি কিছু রেস্ট্রিকশন আবশ্যক করতে তাহলে সেইভাবে আদেশ মধ্য পে এপ সরকার জেলা মাজিষ্ট্রেট মিপা কমিশনর এবং কটক ভুবন পুলিশ কমিশনার প্রাধিকৃত করেছেন তুমি মোটামোটি কেউ গেলে নিয়ম কোহল কৰাই কিন্তু নিয়ম কোহল কৰোঁ জনসাধাৰণক নিবেদন কৰিব স্পষ্ট ভাৱে অনুৰোধ কৰোঁ যে দয়া কৰি চব সময় আমি কোভিড নিয়ম পালন কৰা ফিজিকা ডিষ্টান্সিং যোগ আমি কওঁ ছুট দূৰত্ব ৰখা নিজ নিজ ভিতৰত সবু সময় ঘৰু অনাৱশ্যক বাহিবা নাই আও ঘৰু বাৰিলা মানে মুহৰে মস্ক নিশ্চিন্ত ঠিক ভাৱেৰে পিন্ধিকি বাহিবা আৰু সবু সময় মস্কটো ঠিক ভাৱেৰে পিন্ধিবা এবং তৃতীয় রেগুলারলি আমি হাত ধোয়া সাবুন হো বা স্যানিটাইজার হো যদি আমি এই কোভিড ব্যবহারগুড়ি আপ্রোপ্রিট বিহেভিয়র যে অনেক তাকু যদি আমি সমস্ত পরিপালন করিবা এই কোহল নিয়ম মধ্যে আমি কোভিড সংক্রমণ রকবার সমস্ত সমর্থ হয়ে পড়ে এতে জনসাধারণ সহযোগ তৰফৰ মই তরফ সমস্ত নবেদন করছি ধন্যবাদ सिक्स ओडिया सत्य संकल्प और संघर्ष